ወካይእቲ ወብርሃን። ቃልየ አጽምእ እግዚኦ ወለቡ ጽራኅየ። ኅሩያነ ፌማ አንጋድ ዘመጻእክሙ ኀበ ዘቅዱስ ኵርጓኔ። ኅሩያነ ፌማ አንጋድ ዘመጻእክሙ ኀበ ዘቅዱስ ኵርጓኔ። ዮምሰ ስትዩ ጣዕመ ወይነ ቤተ ያሬድ ቅኔ። ዮምሰ ስትዩ ጣዕመ ወይነ ቤተ ያሬድ ቅኔ። ወልደ ባሕርየ ያሬድ ለከ ወለአቡከ ስብሐተ ዮሐንስ ፌማ። ወልደ ባሕርየ ያሬድ ለከ ወለአቡከ ስብሐተ ዮሐንስ ፌማ እስመ ሰማያት ምስጢር ወቅኔ በትእዛዝክሙ ቆማ። እስመ ሰማያት ምስጢር ወቅኔ በትእዛዝክሙ ቆማ። ረቢ ላዕሌከ፣ ረቢ ላዕሌከ በበዕለቱ እንበለ ወኢምንት ምጣኔ። መርሐ ጉባኤ ላዕሌከ በበዕለቱ እንበለ ወኢምንት ምጣኔ። ሚ ይበዝኅ መፍርሂ ግርማ ሞገስከ ቅኔ። ሚ ይበዝኅ መፍርሂ ግርማ ሞገስከ ቅኔ። ወልደ አምላከ ጉባኤ ቅዱስ ዘለቢሴ ምስጢር ፈጠሮ። አምላከ ጉባኤ ቅዱስ ዘለቢሴ ምስጢር ፈጠሮ ለውእቱ እንዘ ይሴብሖ ከመ ይረስ ክብሮ። ለቅዱስ እንዘ ይሴብሖ ከመ ይረስ ክብሮ። ሙሴ ዜናከ ኢይትአመን ቅድመ አሕዛብ ለታሕት። ሙሴ ዜናከ ኢይትአመን ቅድመ አሕዛብ ለታሕት ኀበ ገጽከ ለከ መብርሂ እስመ ልብከ መቅበርት። አምላኪየ፣ አምላኪየ እገይስ ኀቤከ። ለሰማዕያን ኵሎሙ ዘበዘወልደ ያሬድ ዐውድ። ለሰማዕያን ኵሎሙ ዘበዘወልደ ያሬድ ዐውድ ይተረጎም መጽሐፈ ሐተታ በብእሲት ወእድ። እስመ ኢሀሎ ሥልጣን ዘጾታ በዐውደ እንተ ያሬድ ወልድ። መራሔ ሙሴ፣ መራሔ ሙሴ፣ መራሔ ሙሴ ላዕሌከ፣ መራሔ ሙሴ ኢትቅብጽ ተስፋ ምስጢራት እስፍንቱ። መራሔ ሙሴ ኢትቅብጽ ተስፋ ምስጢራት እስፍንቱ፣ ኤልያስ በላዕሉ ወሙሴ በታሕቱ። ለእመ ተንሥኡ ብከ ወእሉ እመ ኪያከ ዐገቱ። ለእመ ተንሥኡ ብከ ወእሉ እመ ኪያከ ዐገቱ። ሙሴ ኀደገ አምላከ ታቦር ዘምሮ። ሙሴ ዘንግዐ አምላከ ታቦር ዘምሮ ምልክዓም እስመ ኢኀደገ ዘቀደመ ግብሮ። አምልኮተ መቅበርት ለአቤል ግልፎሁ እንተ ልበ ምልክዓም ሠምሮ። አምልኮተ መቅበርት ለአቤል ግልፎሁ እንተ ልበ ምልክዓም ሠምሮ። እግዚኦ ሚ በዝኁ እለ ይሣቅዩኒ ብዙኃን ቆሙ ላዕሌየ ብዙኃን ይቤልዋ ለነፍስየ። አመስጥሮ ቅኔ እግዚእ ዘአስተኀለፈ ዮም ሕገ ዘያሬድ ብያኔ። እምእደወ ያሬድ ትቅድም ብእሲተ ቅኔ ዘበክዋኔ። ኀበ አመስጥሮ ቅኔ እስመ ጊዜ ያሬድ ኮነ ዕለተ አንስት ዘቅኔ። ለእግዚአብሔር ምድር በምልዓ ዓለምኒ ወኵሎሙ እለ ይነብሩ ውስቴታ። ማኅፀነ ቤተ ያሬድ ማርያም ሚ ቡርክት እስመ በጥበቡ ሐተታ። ማኅፀነ ቤተ ያሬድ ማርያም ሚ ቡርክት እስመ በጥበቡ ሐተታ ወልደ ያሬድ እግዚአብሔር ኀደረ ውስቴታ። ከመ ያድኅን ዘንተ ሕዝበ ዓለመ ያሬድ ጾታ በምሂሮቱ ዓለመ ዘየአኵተ እግዚእነ ዘሀሎ ኤፍራታ። ጨጎዴ ሐና። ይትባረክ እግዚአብሔር አምላከ አበዊነ ስቡሕኒ ውእቱ ወልዑልኒ ውእቱ ለዓለም። ኢሠምሩ ሀልዎቶሙ ምስለ ወልደ አብ አማኑኤል ሙሴ ኤልያስ። ኢሠምሩ ሀልዎቶሙ ምስለ ወልደ አብ አማኑኤል ሙሴ ኤልያስ ወኬፋ፣ ሙሴ ኤልያስ ወኬፋ እንተ ኀደገ እካዮ። ኢሠምሩ ሀልዎቶሙ ምስለ ወልደ አብ አማኑኤል ሙሴ ኤልያስ ወኬፋ እንተ ኀደገ እካዮ ውእቶሙ አምጣነ አምረሩ ለዲዮስ ባሕርዮ ዘበበጊዜሁ ይዌልጥ እልመክኖ ዘበዘታቦር ታርዮ። እስከ ተመነዩ ተሌልዮ እምነ አልፋ መሲያስ በአመክንዮ ጸይቀ ልብ ዘጴጥሮስ ሐራዮ። ይእዜ ትስርሖ ለገብርከ በሰላም እግዚኦ በከመ አዘዝከ። እሺ። ሚ ልዕልት ደብረ ታቦር፣ ሚ ልዕልት ደብረ ታቦር እምአክብሮታ ፈድፈደ ለእግዚአ ጴጥሮስ ቃሎ። ሚ ቡርክት ደብረ ታቦር እምአክብሮታ ፈድፋደ ለእግዚአ ጴጥሮስ ቃሎ። እስመ እምታሕቱ ወእምላዕሉ ደብረ ታቦር ኀበ ማኅደሪሃ ታስተጋብእ ኵሎ እምነዳያኒሁ ለወልድ ለኵሉ ዘያሌዕሎ ወኵሎ ታከብር እንበለ ታቅልሎ ለመኑመ ሰብእ ዘበደብረ ታቦር ሀሎ ወኵሎ ታከብር እንበለ ታቅልሎ። ፍታሕ ሊተ እግዚኦ ወተበቀል በቀልየ። ወልደ ባሕርየ ያሬድ አብ ከመ ተገፋዕከ፣ ወልደ ባሕርየ ያሬድ አብ ከመ ተሰቀልከ ማእከለ ክልኤቱ ፈያት ጉባኤ ቃና። ወልደ ባሕርየ ያሬድ አብ ከመ ተሰቀልከ ማእከለ ክልኤቱ ፈያት ለአድኅኖ ምስጢር ዓለመ ቅኔ። እምድኅረ መጻእከ አንተ መንገለ ዓለም ክዋኔ ነአምን በልቡናነ ሕዝበ ያሬድ ሀለውተ አሐቲ ዘያሬድ ኵርጓኔ። ሕዝበ ያሬድ ሀለውተ አሐቲ ዘያሬድ ኵርጓኔ። እምግብርናተ ሊዮን ኢያእምሮ፣ እምግብርናተ ሊዮን ኢያእምሮ በተሰቅሎትከ ለከ እስመ አግዐዝከነ አሐተኔ ወበይነ ብዙኅ መከራከ እንተ አልቦቱ ምጣኔ አርሐቀ እምኔነ እንተ ሰባልዮስ ተመያኔ እስከ ንሰቲ ንሕነ ደመ ዚአከ መድኃኔ ዘምስለ ሥጋከ አመስጥሮ እንተ ያድኅነነ እምኵነኔ። ኵነኔ ሰባልዮስ ሊዮስ ዘአፈድፈዱ ምናኔ ዘምስለ ሥጋከ አመስጥሮ እንተ ያድኅነነ እምኵነኔ። ሁሉም ይኮራብህ ቅዱስ ንጉሠ ጉባኤ፣ ሁሉም ይመካብህ ቅዱስ ንጉሠ ጉባኤ፣ ሕዝብህን የምትመራው ሁሌም ያለ ፍርድ ጉድለት ድንቁርና፣ የምትተጋውም ዘወትር እንበለ ምንትኒ ስንፍና፣ ስለ ሕዝቦችህ ሰምና ወርቅ ቅኔ ያሬድ ቀሪ ዘመንህን ኑርልን በጤና። ቅኔ ያሬድ ቀሪ ዘመንህን ኑርልን በጤና። ሀገርህ ቤተ ያሬድ፣ ሀገርህ ቤተ ያሬድ ሰላም እንድትሆን ሁሌም እንዳትጋለጥም ለሙስና፣ ቅዱስም ይህ ስላጸደቀው በስነ ስርዓት እውቅና ይታዘዛል እኮ ለሴት ልጅ ያከብራታል እኮ ሴት ልጅን ትልቁ ልጅ ጉባኤ ቃና። ከተባረከውም እጅግ ለቤተ ያሬድ ማኅፀና ስርዓት የለው ልጅ ምስጢረ ቅኔ ይወለዳልም እንደገና። የአምላካችን ያሬድ መልካሙ ፈቃድ ነውና ስርዓት የለው ልጅ ምስጢረ ቅኔ ይወለዳልም እንደገና። ወካዕበ